ເນາະ. ຕົ້ນໄມ້ຍັງມີໄຟ ຢູ່ນີ້ກໍມີນີ້. ຄົນກໍຫຼາຍອີ່ຫຼີ. ອໍ ປະເທດໄທເນາະ ໄມ່ມີວັນຫຼັບໄຫຼ. ປະເທດໄທໄມ່ມີວັນຫຼັບໄຫຼຈິງໆ ທຸກຄົນ. ແຕ່ທີ່ນີ້ເພິ່ນພຸ້ນ ຂຽວໄປໝົດເດ້. ນີ້ຂຽວໄປໝົດເລີຍ. ແຕ່ວ່າເຖິງຊິມີຕົ້ນໄມ້ຫຼາຍຂະໜາດນີ້ ກໍບໍ່ມີໃບໄມ້ຈັກ ຍັງໆ ນ້ອງຂວັນ ຍັງໆ ພຸ້ນ. ສະບາຍດີ ສະບາຍດີ FC ນ້ອງຂວັນ ສາວສະຫວັນນະເຂດ. ສະບາຍດີຄັບ ແລ້ວກໍສະບາຍດີອ້າຍກີແຫຼະ. ສະຫວັດດີຄັບ. ມາກັບອ້າຍກີແຫຼະຄືເກົ່າເດີຈ້າ ແລ້ວກໍນ້ອງມິມີເນາະ ຢູ່ຫຼັງກ້ອງ. ມື້ນີ້ເຮົາຢູ່ຈຸດໃດອ້າຍ? ເຮົາບໍ່ຮູ້ ຍັງບໍ່ຮູ້ ແມ່ນໆ ນ້ອງບໍ່ຮູ້ວ່າຢູ່ນີ້ມັນຄືຈຸດຫຍັງ. ຖະໜົນສຸຂຸມວິດເນາະ. ອໍ ຄືເປັນຍ່ານ ສຸຂຸມວິດ ຍ່ານທີ່ວ່າ ຍ່ານທີ່ວ່າແບບວ່າ ຄົນລວຍຢູ່. ເປັນຄົນລວຍຢູ່ ຫຼືວ່າໄຮໂຊເນາະ ໄຮໂຊ ໄຮໂຊມາເດີນທ່ຽວຫ້າງ. ອຸ້ຍ ນ້ອງສົງໄສວ່າເຂົາເຈົ້າຄືເຮັດໄດ້ແບບເອົາຕົ້ນໄມ້ໄປປູກ. ອໍ ເອີ ແມ່ນເນາະ ງາມເນາະ. ແມ່ນ ງາມ ງາມ ແລະກໍຕະລຶງ ຄັ້ງແລກທີ່ໄດ້ເຫັນ. ອັນນີ້ມັນຍັງ ເປັນຕະລຶງ ເປັນທຳມະດາຕົ້ນນ້ອຍໆເດ້. ແມ່ນບໍ່? ທາງພຸ້ນ ທາງພຸ້ນມັນຊິເປັນຕົ້ນໃຫຍ່. ແມ່ນ. ວ້າວ ຕົ້ນໃຫຍ່ໆ ປູກ. ຄັນຖ້າເປັນຕົ້ນໄມ້ແບບນີ້ນະ ຢູ່ບ້ານເຮົາກໍຄືຢູ່ໃນປ່າຢ່າງດຽວເດ້ອ້າຍ. ຢູ່ປ່າ ຫຼືວ່າຕັດຖິ້ມ. ແມ່ນ ຕັດຖິ້ມ ຕັດຂາຍ ຕັດຂາຍ. ຄັນຕົ້ນໄມ້ທີ່ວ່າມີລາຄາກໍຕັດ ໄອເດຍລັກໂລກ ຕັດຂາຍນີ້ ປູກໄວ້ຟອກອາກາດໃນເມືອງ. ເຂົາເຈົ້າ ລົດມັນຫຼາຍ ເຫັນບໍ່? ອໍ ກໍລົດມົນລະພິດ ຍ້ອນ ລົດມົນລະພິດ ຍ້ອນໃບໄມ້. ໂອ້ ສຸດຍອດ ເບິ່ງເຕັມເລີຍເນາະ. ຢາກໄປເບິ່ງບໍ່ທາງໜ້າ? ຢາກໄປເບິ່ງ ຢາກໄປເບິ່ງ. ໄປ ໄປເບິ່ງນຳກັນຊັ້ນ. ໂອເຄ ທຸກຄົນ ດຽວເຮົາໄປເບິ່ງຄວາມຕື່ນຕາຕື່ນໃຈອີກເນາະ ບໍ່ໄດ້ມີສ່ຳນີ້ເນາະ. ໂອເຄ ດຽວເຮົາໄປດູກັນເລີຍຈ້າ. ໄປທຸກຄົນ. ອໍ ນ້ອງມິມີສົງໄສໄໝ ວ່າເຂົາເຈົ້າປູກຕົ້ນໄມ້ນີ້ ນ້ຳມັນບໍ່ຢົດລົງໄປຂ້າງລ່າງບໍ່? ຮະ? ງົງບໍ່? ງົງ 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 ງົງ. ຕົ້ນໄມ້ໃຫຍ່ບໍ່? ຫຼາຍບໍ່? ວ້າຮະ ຕັ້ງແຕ່ອັນເຫັນອັນສະພານທີ່ເຮົາໄປບໍ່ເຄີຍເຫັນແບບນີ້. ສະພານນີ້ມີຕົ້ນໄມ້ ແຕ່ວ່າເບິ່ງຄືວ່າດູຮົກຕາ ແຕ່ວ່າມັນມີປະໂຫຍດເດ້ນ້ອງ. ມັນຄືບໍ່ລົ້ມລົງໄປນີ້ເນາະ? ບໍ່ຢ້ານມັນລົ້ມລົງໄປນີ້ບໍ່ເນາະ? ສົດຊື່ນ ນີ້ນະ ນີ້ບໍ່ຢ້ານມັນລົ້ມບໍ່ວະ? ປ້າຮະ ຕົ້ນໄມ້ນີ້ກໍຄືແບບວ່າມີຫຼາຍສາຍພັນແຮງທຸກຄົນ. ນ້ອງຂວັນນີ້ບໍ່ຮູ້ວ່າມັນມີສາຍພັນຫຍັງແດ່ເນາະ ແຕ່ວ່າຄືງາມ ແລະກະອຸດົມສົມບູນ ແບບຄືຢູ່ສວນສາທາລະນະເລີຍທຸກຄົນ. ເບິ່ງ ປ້າດໂທ້ ເກີດແຮງ ນ້ອງຂວັນ ນ້ອງຂວັນ ປ້າດ ນ້ອງຂວັນ ງາມບໍ່? ງາມ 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 ງາມ. ປະເທດໄທແບບດັ່ງສະຫວັນເນາະ ຢູ່ໃສກໍສ່ຳສະຫວັນ. ແມ່ນໆ ເດີນຢູ່ ປະເທດໄທນີ້ຄືມັນເໝືອນສະຫວັນເດີນດິນເລີຍ ເພາະວ່າ ເດີນຢູ່ເທິງອັນນີ້ກໍມີຕົ້ນໄມ້ອີກ. ແມ່ນໆ ໂອ້ ທຳໄດ້ດີ. ດຽວຊິໄປຈັບ ບໍ່ຮູ້ຄືກັນ ເພິ່ນໄປຈັບ. ນ້ອງ ນ້ອງ ລະວັງ ສົງໄສບໍ່ ຄົນເດີນໄປຫຼາຍ ຫຼາຍບໍ່ຄົນນີ້? ຫຼາຍ ຄົນເດີນຫຼາຍ ແຕ່ວ່າພື້ນສະອາດ ບໍ່ໄດ້ເປື້ອນເນາະ ສະອາດຕະຫຼອດ. ມື້ນີ້ຝົນຕົກນະ ແຕ່ວ່າ ຕົ້ນໄມ້ຫຼາຍໆ ແຕ່ເຫັນໃບໄມ້ຫຼົ່ນລົງມາບໍ່ນີ້? ບໍ່ມີ ໃບໄມ້ຫຼົ່ນລົງມາບໍ່ມີເລີຍ ບໍ່ມີເລີຍ. ໂອ້ ໂອ້ ເພາະວ່າປະເທດໄທເພິ່ນຈະເປັນລະບຽບ ແລ້ວກໍສະອາດ ເພິ່ນໄມ່ຖິ້ມຂະຫຍະໄປທົ່ວນະນ້ອງ. ເພິ່ນ ໂອ້ຍ ຖ້າເປັນບ້ານເຮົາ ຖ້າເປັນບ້ານເຮົາຈັ່ງຊີ້ກໍຕັດຖິ້ມໝົດແລ້ວອ້າຍເອີຍ ມັນຮົກ ມັນຮົກບໍ່? ແມ່ນ ອັນໃດທີ່ບໍ່ມີປະໂຫຍດຕັດຖິ້ມໝົດ. ຕົ້ນໃຫຍ່ໆເນາະ ຍັງເອົາຂຶ້ນມາໄດ້. ແມ່ນໆ ນີ້ມີແຕ່ຕົ້ນບັກໃຫຍ່ ບັກໃຫຍ່. ອັນນີ້ເຂົາເອີ້ນຕົ້ນດອກອີ່ຫຍັງອັນນີ້? ດອກອີ່ຫຍັງທີ່ວ່າມັນຫອມຂາວໆນະ ນ້ອງຂວັນກໍບໍ່ຈື່ວ່າດອກຫຍັງ. ບ້ານເຮົານີ້ມັນຢູ່ໃນນີ້ແຫຼະ ບ້ານເຮົານີ້ມັນຢູ່ ເດ້ ຕາມຄຳເດ້ຕົ້ນ ອີ່ຫຍັງຄືຄຳ? ຄຳ ເຈົ້າບໍ່ຈັກບໍ່? ມັນເປັນບໍ່ນ້ຳອີ່ຫຍັງ ເອີ ຈຸດໆໆ ໂອ້ຍ ເຂົາເຈົ້າເອີ້ນຄຳ ບ້ານຂ້ອຍມັນມີຜັກກູດຜັກອີ່ຫຍັງຫັ້ນເດ້. ບໍ່ ຢູ່ບ້ານຂ້ອຍ ຢູ່ບ້ານຂ້ອຍມັນຢູ່ໃນປ່າ. າງເປັນຂຸມ ມີແບບ ແມ່ນບໍ່? ບາງອັນເຮົາເກັບໄປກິນໄດ້. ນີ້ໆໆ ຂະໜາດວ່າອັນນີ້ ຮົ້ວນີ້ ເຂົາເຈົ້າກໍເຮັດແບບມີມາດຕະຖານຂະໜາດ ແບບວ່າ ປ້ອງກັນ ແມ່ນ ປ້ອງກັນຄວາມປອດໄພ. ເດີນໄດ້ທັງບົນແລະລ່າງນະນ້ອງ. ມັນມີທັງສອງຊັ້ນພຸ້ນນະທຸກຄົນ. ໃຊ່. ປາດໂທ້ ອຸ້ຍ ອັນນີ້ກໍຫຍ້າເດ້ນີ້ນະ. ຫຍ້າ ຫຍ້ານີ້ ປົກກະຕິແລ້ວຢູ່ ຖ້າຢູ່ບ້ານເຮົາກໍຄືຖິ້ມເນາະ. ແມ່ນ ຖິ້ມ. ບໍ່ໄດ້ເອົາມາຕົກແຕ່ງແບບນີ້ເດ້. ບໍ່ ບໍ່. ແມ່ນ ຢູ່ເມືອງໄທນີ້ເອົາມາຕົກແຕ່ງ. ແມ່ນ. ໃຫ້ເປັນທຳມະຊາດ. ປາດ. ເຮີ້ຍ. ສຸດຍອດ ສຸດຍອດ. ໂອ້ ໄດ້ໃກ້ໆເດ້ນີ້ ໄກແລ້ວ. ມັນໄກຢູ່ບໍ່? ເປັນປ່າຍາວໄປພຸ້ນ. ໂອ້ ເບິ່ງ ສ່ຳເດີນໃນອີ່ຫຍັງເນາະ ເໝືອນເດີນໃນດົງເລີຍ. ເໝືອນເດີນຢູ່ໃນດົງ. ຖ້າກາງວັນນີ້ ຂ້າງນີ້ກໍເປັນປ່າໄມ້ເນາະ. ຂ້າງນີ້ກໍປ່າໄມ້. ກາງວັນນີ້ຊິຮູ້ສຶກເຢັນກວ່າທີ່ອື່ນໄດ໋ນີ້. ຕົງນີ້ເດີນນີ້. ໃຊ່ ເປັນຄືແບບຢູ່ໃນປ່າໃນດົງບ້ານເຮົາທຳມະຊາດເນາະ. ວ້າ ຄັກອີ່ຫຼີເນາະ. ເອີ ຢູ່ໃນເມືອງໄທຄົນທຳໄດ້ທຸກຢ່າງ. ຄົນໄທທຳເຖິງມາກ. ສະຖານທີ່ທຸກທີ່ນີ້ກໍຄືແບບສຸດຍອດ. ງາມເນາະ. ງາມ ຫຼູຫຼາອະລັງການ. ຕຶກກໍມີແຕ່ຕຶກທີ່ແບບວ່າຫຼູຫຼາແຮງ. ສະພານ ໃສ? ສະກາຍວອກ ນີ້ BTS ແມ່ນ BTS ແມ່ນ ແມ່ນ ສຸດຍອດອີ່ຫຼີ. ປາດໂທ້ ອ້າຍ ໄຟນີ້ເຂົາເຈົ້າເປີດໄວ້ຕະຫຼອດບໍ່? ໜ້າຈະເປີດໄວ້ຕະຫຼອດ. ເປີດໄວ້ແຕ່ຕອນກາງຄືນບໍ່? ອໍ ແຕ່ວ່າມັນຊິປິດເອງແມ່ນບໍ່? ແຕ່ວ່າຊິປິດອັດຕະໂນມັດ ມັນຊິປິດອັດຕະໂນມັດເລີຍເນາະ. ຄັກໆໆໆ ນີ້ ລະວັງນະ ມັນຊິຫຼອກນະ ມັນຊິກັກຄໍເຈົ້າ. ມັນຍັງບໍ່ເກັບບໍ່ເລີກຢູ່ ເລີກຫຼາຍມື້ແລ້ວບໍ່ແມ່ນຕິ? ເອົ້າ ມັນກໍຄົນລະໝ່ອງ. ຕາມປ່າດົງມັນຕ້ອງມີ ມີຜີ. ຕາມປ່າຕາມດົງ ໃຊ່ໄໝ ນ້ອງຂວັນ? ປ່າດົງມັນຕ້ອງມີຜີ. ໂອ້ ແມງມຸມ ແມງມຸມຕົວບັກໃຫຍ່. ແມງມຸມເນາະ ເຕັມໝົດ. ບໍ່ຢ້ານຕິນະ? ໂອ້ຍ ມັນຍ່າງບໍ່ໄດ້ຊື່ໆ. ຖ້າເບິ່ງກວ່າຍ່າງໄດ້ ຊິບໍ່ແລ່ນໃຫ້ໂລດ. ນ້ອງມີມີ ບັດນີ້ເອົາຖືຂອງນ້ອງຂວັນບັດນີ້. ເອີ ຖືເອງ ມາບັດນີ້ ມາຊິຖືໃຫ້. ເປີດຢູ່ ເດີນ. ຢ່າເດມືອອກກວ້າງຫຼາຍນ້ອງ. ຂໍອະນຸຍາດນະຄະ. ຕົກໃຈຜູ້ບ່າວ ລປພ. ເອົ້າ ເຫັນຜູ້ບ່າວອີກເລີຍ. ເຫັນຜູ້ບ່າວ ລປພ. ໂອ້ຍ ເຫັນຜູ້ບ່າວບໍ່ໄດ້ເລີຍ. ເຫັນ ດູ ທຸກຄົນ ຢາກໃຫ້ພໍ່ແມ່ເນາະ ຫຼືວ່າຄົນທາງບ້ານ ຫຼືວ່າພີ່ໆ FC ເນາະ ໄດ້ມາເຫັນກັບຫູກັບຕາ. ໄກແລ້ວ ເຮົາເດີນມານີ້ ໄກແລ້ວ ຍັງບໍ່ເບິດ. ໄກເຕີບ ໄກຢູ່ ແຕ່ຍັງບໍ່ທັນໄດ້ໝົດ. ໃຊ່ ນ້ອງ ຝັ່ງນີ້ກໍງາມເດ້ນີ້. ສຸດຍອດ. ເປັນຈັ່ງໃດນີ້? ມີນ້ຳພຸນຳ. ໂອ້ ປາດ ສຸດຍອດອີ່ຫຼີອ້າຍ ເບິ່ງແດ່ພຸ້ນ. ຂ້າງລ່າງຍັງມີບ່ອນທ່ອງທ່ຽວຫຼາຍອີກນະ. ຕຶກມັນກໍງາມອີ່ຫຼີ. ອໍ ຈຸດນີ້ກໍຄືຈະເປັນຈຸດອັນທີ່ວ່ານັກທ່ອງທ່ຽວ ຫຼືວ່າຊາວຕ່າງຊາດ ສິລິ ສວນເບັນຈະສິລິ. ນ້ອງຂວັນໄດ້ມາເຫັນຄັ້ງແລກ. ໄປ ຍ່າງຕໍ່ໜ້າ. ຕະລຶງເລີຍລະທຸກຄົນ. ນ້ອງຂວັນ ນ້ອງຂວັນຍ່າງຖືກທາງ. ໃຊ່ ໃຊ່ ເຮົາຕ້ອງເດີນຖືກທາງ. ເພິ່ນອັນຕົ້ນໄມ້ນີ້ເພິ່ນບໍ່ໄດ້ໃຫ້ແບບວ່າເສຍປະໂຫຍດ. ແມ່ນ. ສຸດຍອດ. ຄົນມັນຫຼາຍເນາະ ເຮົາກໍຕ້ອງເດີນແບບ ເຫັນຜີອີກແລ້ວ. ຖ່າຍຮູບໃຫ້ໜ່ອຍ. ມີໄພດ້ວຍ. ໄປ ເຮົາຕ້ອງເດີນໄປດ້ວຍ ເພາະວ່າຄົນອື່ນເຂົາກໍຢາກຖ່າຍຮູບຕົງນີ້. ໄປ. ປ້າ ຕົ້ນໄມ້ຍັງບໍ່ໄດ້ໝົດພຽງສ່ຳນີ້ເດີພີ່ນ້ອງເອີຍ. ມັນຄື ເດີນມາໄກນີ້ ເຫັນຂະຫຍະຊິ້ນໜຶ່ງບໍ່? ບໍ່ເຫັນເລີຍ ຂະຫຍະບໍ່ເຫັນເລີຍ. ຕົ້ນໄມ້ຫຼາຍໆ ບໍ່ເຫັນ. ຫຼາຍເນາະ. ຕົ້ນໄມ້ຫຼາຍໆ ກໍບໍ່ເຫັນຮອດໃບໄມ້ເນາະ. ແມ່ນ ປົກກະຕິມັນຊິມີໃບຫຼົ່ນເນາະ. ສົງໄສວ່າເຂົາເຈົ້າຕ້ອງມີຄົນດູແລ ຫຼືວ່າມີຄົນທີ່ທຳຄວາມສະອາດ. ແມ່ນ ທຳຄວາມສະອາດໄດ້ດີ. ໂອ້ ເຖິງແລ້ວທຸກຄົນ ນີ້ຢູ່ ຢູ່ໃສແລ້ວນີ້? ອະໄລເອີຍ? ເດີນກ່ອນ ເດີນກ່ອນ ເດີນກ່ອນພີ່. ເອີ ໂອ້ ຕົ້ນໄມ້ ເຮີ້ຍ ຫຼູຫຼາບໍ່? ມອງ ນ້ອງຂວັນ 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 ມອງຂຶ້ນໄປຂ້າງບົນ. ອະລັງການເນາະ. ໃກ້ຊິຮອດວັນຄຣິສມາດແລ້ວໃຊ່ໄໝ? ໃຊ່ ຢາກຂຶ້ນໄປບໍ່? ຢາກຂຶ້ນ. ຂຶ້ນໄປເບິ່ງບໍ່? ຢາກຂຶ້ນໄປເບິ່ງ. ປ້າໂທ້ ຕົ້ນໄມ້ ຕົ້ນໄມ້ຍັງມີໄຟຫັ້ນ. ສູງເນາະ. ຕົ້ນໄມ້ຍັງມີໄຟ ຢູ່ນີ້ກໍມີນີ້. ຄົນກໍຫຼາຍອີ່ຫຼີ. ປະເທດໄທເນາະ ໄມ່ມີວັນຫຼັບໄຫຼ. ປະເທດໄທໄມ່ມີວັນຫຼັບໄຫຼຈິງໆ ທຸກຄົນ. ແຕ່ທີ່ນີ້ເພິ່ນພຸ້ນ ຂຽວໄປໝົດເດ້. ນີ້ຂຽວໄປໝົດເລີຍ. ແຕ່ວ່າເຖິງຊິມີຕົ້ນໄມ້ຫຼາຍຂະໜາດນີ້ ກໍບໍ່ມີໃບໄມ້ຈັກ ຍ່າງໆ ນ້ອງ ຈັກໃບ ນ້ອງຂວັນ ເລີຍ ຍ່າງໆ ພຸ້ນ. ປ້າໂທ້ ເອັມໂພຣຽມ ເອັມເຄົາເທຍ. ພາບບັນຍາກາດທີ່ວ່າມີຄວາມອຸດົມສົມບູນ ແລະກໍມີຄວາມເປັນທຳມະຊາດຫຼາຍທີ່ສຸດໃນປະເທດໄທ ເປັນອັນດັບແລກອັນດັບດຽວໃນໄທ. ມີທຸກໝ່ອງ ມີທຸກບ່ອນເລີຍ. ໃຊ່ ໃຜມາກໍຊອບ ຕ່າງຊາດກໍຊອບ. ຄວາມອຸດົມສົມບູນກໍຄືຢູ່ຈຸດນີ້ນະທຸກຄົນ ມີແຕ່ໃບໄມ້ ມີແຕ່ ເອີ້ນຫຍັງ ມີແຕ່ຕົ້ນໄມ້ທີ່ແບບວ່າເຂົາເຈົ້າຈະເຮັດ ໃກ້ຊິຮອດງານປີໃໝ່ແລ້ວເນາະ ເພິ່ນກະ ແຕ່ງໄຟໄວ້ແລ້ວເນາະ ເປັນແບບ ສວຍງາມອີ່ຫຼີ. ໂອ້ຍ ຍັງບໍ່ໄດ້ມີພຽງສ່ຳນີ້ທຸກຄົນ ຍັງລົງໄປພຸ້ນ ມັນຍັງຊິມີບັນໄດເລື່ອນລົງໄປຊັ້ນລ່າງອີກເນາະທຸກຄົນ. ບໍ່ໄດ້ມີແຄ່ຊັ້ນນີ້ຊັ້ນດຽວນະ ເບິ່ງ ຄົນກໍຫຼາຍໆ. ໄປ ໄປ ເຮົາຍ່າງໄປ. ນີ້ເພິ່ນເຮັດເຊື່ອມກັນເຂົ້າຫ້າງເລີຍເດ້ ເຂົ້າຫ້າງໄດ້ ເຫັນບໍ່? ເຂົ້າຫ້າງນັ້ນໄດ້. ສະຖານີ ນີ້ເປັນ BTS ພ້ອມພົງ. ສະຖານີ ເປັນຈັ່ງໃດ ເພດານມັນ? ງາມແຮງ. ຂ້າງບົນນີ້ກໍມີໄຟເນາະ ທຸກຄົນເບິ່ງແດ່ ສາຍໄຟເຕັມ ເຂົາເຈົ້າເຮັດ ເຂົາເຈົ້າເອ ສາມຫ້າງເລີຍ. ສວຍງາມ ຫາຍໃຈສົດຊື່ນ ມີແຕ່ຕົ້ນໄມ້ໃບຫຍ້າ. ອ້າຍ ຄື ຄືງາມແທ້ທາງເຂົ້າ. ງາມແຮງ. ມາ ມາ ມາບ່ອນຄົນໜ້ອຍ ເຮົາບໍ່ຕ້ອງໄປຄົນຫຼາຍ ແລ້ວມັນຊິເກະກະເພິ່ນ. ນີ້ ມາເບິ່ງນີ້ ນ້ອງຂວັນ ນ້ອງມີມີນີ້. ອໍ ທາງໜ້ານັ້ນເຫັນບໍ່ ມັນເຊື່ອມກັນນັ້ນ. ຢ່າບອກໄດ້ວ່າທາງໜ້າກໍມີ. ໂອ້ ງາມຫຼາຍບໍ່? ໂອ້ ຍ່ານສຸຂຸມວິດ ຂຶ້ນໄດ້ ຂຶ້ນໄດ້ ໃຊ່ ບໍ່ໄຫຼ. ຄົງແມ່ນໄລ່ດອກ. ສວຍງາມມາກທຸກຄົນ. ນີ້ກໍຄືດອກໄມ້ທຳມະຊາດນະຄະ ທີ່ຄົນໄທເອົາມາປູກໄວ້ນະຄະ ເປັນສັນຍະລັກໃຫ້ຄົນ ເປັນທຳມະຊາດບໍ່ມີເນາະ. ໃຊ່ ເພິ່ນຈະປູກ ເພິ່ນຈະອະນຸລັກ ຟອກອາກາດໄປໃນຕົວ ເພິ່ນຈະປູກໄວ້ແບບນີ້ນະ. ຂ້າງບົນເຮົາຍ່າງມາກີ້ມີລົດໄຟໄດ໋ນ້ອງ. ແມ່ນບໍ່? ເດ້ ມາແລ້ວພຸ້ນ. ລົດໄຟຂະບວນສຸດທ້າຍ ຕອນນີ້ມີຄົນຖິ້ມເຮົາໄວ້ຂ້າງທາງ. ເຮີ້ຍ ຊົນກັນແລ້ວ. ລົດໄຟຊົນກັນ. ງາມແຮງ ເນາະ ລົດໄຟຊົນກັນ. ວ້າວ ສຸດຍອດ. ເປັນຈັ່ງໃດ ນ້ອງມີມີ ນ້ອງຂວັນ ມາເຫັນທີ່ນີ້ ແບບຕະລຶງເລີຍແຫຼະ ຕະລຶງເລີຍ. ເຫັນແລ້ວຕະລຶງ ແລ້ວກະ ຊອບບໍ່? ມັກ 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 ແລ້ວກະແບບມີຄວາມສຸກໄດ້ມາຖ່າຍ ໄດ້ມາເຫັນກັບຕາແບບນີ້ເນາະ ຫຼາຍໆຢ່າງ. ແມ່ນ ກະຂອບໃຈສະຖານທີ່ເດີ ທີ່ ຂອບຄຸນສະຖານທີ່ນະຄັບ ທີ່ເຮົາໄດ້ຖ່າຍທຳຄລິບ ໄດ້ມາຖ່າຍຄລິບ ຫຼືວ່າໄດ້ມາເຫັນກັບຫູກັບຕາເນາະ. ນ້ອງ ງາມແຮງເນາະ ຍ່ານນີ້ ມາເຫັນແລ້ວກະຮູ້ສຶກ ແລະທີ່ສຳຄັນເນາະ ຕົ້ນໄມ້ຕ່າງເຕັມໄປໝົດຝັ່ງນີ້. ຕົ້ນໄມ້ແຖວຫ້າງນີ້ກະເຕັມເລີຍອະ. ເບິ່ງ ເຂົາເຈົ້າເຮັດໄດ້ຈັ່ງໃດທຸກຄົນ ທຸກຄົນວ່າເຂົາເຈົ້າເຮັດຈັ່ງໃດບໍ່ ມີແຕ່ໄມ້ໃບຫຍ້າ. ຖ້າຢູ່ບ້ານເຮົານີ້ຄືບໍ່ມີນະແບບນີ້ ຖ້າຢູ່ບ້ານເຮົາກໍມີແຕ່ເປັນປ່າ. ແມ່ນ ຈະເລີນແຮງ. ໂອເຄນະຄັບພີ່ໆ ສຳລັບຄລິບວິດີໂອນີ້ກະພານ້ອງໆນະຄັບ ນ້ອງຂວັນ ນ້ອງມີມີ ແມ່ນ ມາຊົມບັນຍາກາດນະຄັບ ຍ່ານພ້ອມພົງ ສຸຂຸມວິດນະຄັບ. ຫາກຊື່ນຊອບໃນການນຳສະເໜີກໍຢ່າລືມກົດໄລ້ ກົດ Subscribe ນະຄັບ ໃຫ້ນ້ອງໆເປັນກຳລັງໃຈໃຫ້ນະຄັບ ເປັນກຳລັງໃຈໃຫ້ນ້ອງໆດ້ວຍນະຄັບ ພີ່ໆ FC ນະຄັບ ແລ້ວກໍບ່າວກິແຫຼງດ້ວຍນະຄັບ. ເຈີກັນໃໝ່ຄລິບໜ້ານະຄັບ. ສະຫວັດດີຄັບ. ສະຫວັດດີຄ່ະ.